ཇུ་ལེ། རྒྱང་མཐོང་ཁང་ལེ་བརྒྱུད་དེ་ཡང་ལ་དྭགས་ཀྱི་ཁམས་བདེ་སྒྲིག་རིམ་བརྒྱུད་དེ་མི་མང་ཀུན་ལ་དེ་ནས་ལ་དྭགས་སི་ན་མི་མང་ཀུན་ལ་ཁམས་བདེ་འཕྲོད་བསྟེན་ཀུན་ཀ་ཟུག་ཞིག་བཟང་པོ་ཞིག་བོར་ཐུབ་ཡིན། དེ་བོའི་སྐོར་ལ་ཌོག་ཊར་མཁས་པ་ཀུན་ཨམ་ཆི་མཁས་པ་ཀུན་སྐྱོད་ཞུས་ཏེ་དེ་ནས་རྒྱང་མཐོང་ཁང་བརྒྱུད་དེ་མི་ཀུན་ལ་བསླབ་བྱ་ཀུན་སལ་ལ་མཛད་དེ་ནོག་མཁས་པ་ཀུན་ནི། དེ་ནས་དེ་རིང་ཡང་མདང་དེ་རིང་ཨི་ཏོག་དབྱིབས་19པའི་ནད་ཡམས་པོ་ནང་འབྲེལ་ཏེ་ཨི་བོའི་ཀ་དེ་ནས་སྨན་བཅོས་ཅིག་མེད་པ་ལུས་རྩལ་མཛད་དེ་ཀ་ཟུག་ཞིག་རང་ཁམས་བདེ་བོ་དྲང་པོ་ཞིག་བོར་ཐུབ་ཡིན། དེ་བོའི་སྐོར་ལ་ཌོག་ཊར་ཕུན་ཚོགས་དབང་མོ་སྐུ་མདུན་ལ་སྐྱོད་ཞུས་ཏེ། དེ་ནས་ཁོང་ཚང་མ་སང་ལ་ཇུ་ཞུས་ཏེ་ཌོག་ཊར་སྐུ་མདུན་ལ་དེ་བཀའ་འདྲི་ཞུ་དགོས་ཤེས་ཁག་ཅན་ཚོར་ཧ་ལ་ལེ། དང་དེ་ནང་ན་ཉེ་རང་ཡང་དེ་ནས་ཕི་ཟི་ཡོ་ཐེ་ར་པི་ཞུས་པ་སང་ཉེ་རང་ཡང་དེ་ནས་ཕྱག་ལས་སུ་མང་ཆེ་དེ་ནས་སྨན་ནང་མེད་པ་ཧ་ལ་ལེ། རང་ལུས་རྩལ་སྦྱངས་ཏེ་མཛད་ཅེས་སི་ཕྱག་ལས་ཤིག་ཡིན་ནོག། ཉེ་རང་ཀ་ཟུག་ཞིག་མི་མང་ཀུན་ལ་མོལ་ལ་མཛད་དེ་མདང་དེ་རིང་ཨི་ནད་ཡམས་པོ་ནང་འབྲེལ་ཏེ་ཧ་ལ་ལེ། ད་སྤེར་ན་མདང་དེ་རིང་ཐབས་པྲོ་རིང་གི་སྐོར་ལ་དེ་ནས་ཐབས་སྣ་ཚོགས་ཤིག་མོལ་ལ་མཛད་དེ་འདུག། ཀ་ཟུག་ཞིག་ཨི་ཀོ་བིཌ་ཨི་དག་སེ་ཏོག་དབྱིབས་ནད་ཡམས་པོ་ནང་འབྲེལ་ཏེ་ཡོད་མཁན་ནི་ནད་པ་ཞིག་ཀ་ཟུག་ཞིག་མོལ་ལ་མཛད་དེ་སྐོར་མོལ་ལ་མཛད། ཚང་མ་ལ་མཁྱེན་མཁྱེན་པ་ཡིན་ནོག། ང་ཏང་ཨི་ཀོ་རོ་ན་བྷའི་རས་ཞུ་མཁན་ནི་ཟུར་མོ་ཆ་ནང་མཉམ་པོ་ང་ཏང་ཚང་མའི་སང་གཟུགས་པོའི་རེས་པི་རེ་ཊོ་རི་སིས་ཊེམ་བོའི་ནང་ང་ཏང་མང་ཆེ་དཀའ་ངལ་སླེབས་ཏེ་ནོག། དེ་ནས་དེ་ན་ང་ཏང་མདང་དེ་རིང་གཟིགས་ཟིན་ནང་ཡིན་ནོག་གི་ཨོག་སི་ཇན་ནི་བཞག་སྟེ་ཙམ་ཞིག་དཀའ་ངལ་འདུག་ཧ་ལ་ལེ། པེ་ཤེན་ཀུན་ན་ཙམ་ཞིག་ཨོག་སི་ཇན་ནི་ཌི་མཱནཌ་མང་སོང་སྟེ་འདུག། དེ་ཚང་མ་ཨ་ཟུག་གདོང་ལེན་ཅོ་ཅེས་སི་ཕི་ཡ་ང་ཏང་ཐབས་ལ་མོ་ཞིག་དག་ས་ཕིང་ང་མཛད་དེ་ནོག་ཧ་ལ་ལེ། ཀ་བོ་པྲོ་ནིང་ཊེག་ནིག་ཞུ་ནོག་ལེ། ཀ་བོའི་ནང་ང་ཏང་པེ་ཤེན་ལ་པོ་ཟི་ཤ་ནིང་རིགས་ལབ་པ་ནོག་ལེ། མང་ཆེ་ང་ཏང་དེ་ན་ཡོད་ཀྱག་ཁལ་བུ་བ་བཞུགས་ཤེས། དེ་ནས་དེ་ནང་ཅི་ཆ་ནོག་ཟེར་ན་ང་ཏང་གློ་བ་ཟེར་ནོག་པ་ལངས། ལངས་པོ་ང་ཏང་མང་ཆེ་ང་ཏང་ལངས་སི་ཊི་ཤུ་ཀུན་རྒྱབ་སའིཌ་ལ་ཡོད་ཀྱག། དེ་ནས་མདུན་ལ་ང་ཏང་ཧརཊ་ཡོད་ཅེས་པའི་བཞག་སྟེ་ཡང་ང་ཏང་ཌའི་ཕྲམ་ནང་གྲོད་པའི་བཞག་སྟེ་དེ་ནས་ང་ཏང་ཀམ་པྲེ་ཤན་པོ་མདུན་ལ་མང་སླེབས་པ་ནོག་ལེ། དེ་བའི་བཞག་སྟེ་ང་ཏང་ཁལ་བུ་བ་བཞུགས་ས་ནང་མཉམ་པོ་དེ་ནས་ང་ཏང་ལངས་སི་ཊི་ཤུ་མང་ཆེ་བ་བོ་གྲེ་བི་ཊི་ཨ་སིས་ཊེཌ་ཨེ་ཟུག་སོང་པ་སང་ང་ཏང་ཨོག་སི་ཇི་ནེ་ཤན་བོ་མ་རྒྱལ་ལ་ཆ་རུག་ཞུ་བ་ནོག་ལེ། དེ་མ་ནེ་ང་ཏང་གངས་སྐྱ་ལ་བཞུགས་ན་ཧརཊ་ཨེ་ནན་ཏེ་ཡང་ཨོར་གནས་ཀུན་ཨེ་ནན་ཏེ་ལངས་ལ་དེ་ཙམ་ཞིག་ཨོག་སི་ཇན་ནན་ཐུབ་ཅེས་པོ་དཀའ་ངལ་ཅན་ཅིག་ཆ་རུག་ཞུ་བ་ནོག། དེ་ནས་སྤེ་ཤ་ལི་ཨི་ཀོ་བིཌ་19ཨེ་ཟུར་མོ་བའི་ནང་ང་ཏང་སྲང་གཞི་ཙོགས་ལ་ཨིན་ཕ་ལེ་མེ་ཊོ་རི་པྲོ་སེས་མ་མང་པོ་ཞིག་ཡོང་ང་ནོག་ལེ། མང་ཆེ་པེ་ཤེན་མང་ཆེ་ན་ནིའུ་མོ་ནའི་ཊིས་ཟེར་མཁན་ཙོགས་ཡ་ཨིན་ཕ་ལེ་མེ་ཊོ་རི་པྲོ་སེས་མ་མང་པོ་ཡོང་ང་ནོག་པོ། དེ་ན་ཅི་ཆ་ནོག་དེ་ན་ཕ་ལུ་ཨིཌ་ཙོགས་ཡ་ཆུ་སེར་ཙོགས་ཞུ་ན་དེ་ཙོགས་མང་པོ་ཞིག་ལངས་སེ་ན་གང་ང་ནོག་ལེ། དེ་ནས་ང་ཏང་གངས་སྐྱ་ལ་བཞུགས་ས་ནམ་པོ་ཅིག་ད་གྲེ་བི་ཊི་པྲེ་ཤར་ཞིག་སོང་། དེ་ནས་ནན་མ་འོ་དེ་ཆུ་སེར་ཙོགས་ཀུན་ནས་ཀམ་པྲེ་ཤན་པྲེ་ཤར་ཡོངས་པ་སང་ཨོག་སི་ཇན་དེ་ན་ཨེགས་ཅེན་ཇ་ཞིག་ཆ་ནོག་པ་ལེ། ལངས་སེ་ན་ཨལ་ཝི་ལའི་ཟེར་མཁན་ཞིག་ཡོད་ཀྱག་ལེ། དེ་ཀུན་ནང་ཁྲག་གི་ནང་ཨོག་སི་ཇན་ཨེགས་ཅེན་ཇ་པོ་ན་དགག་བྱ་སླེབས་པ་སང་དེ་ནས་ང་ཏང་བླཌ་སེ་ཅུ་རེ་ཤན་ང་ཏང་པལས་ཨོག་སི་མི་ཊར་རེ་ཀ་གཟིགས་ས་ནང་མཉམ་པོ་ཨོག་སི་ཇན་སེ་ཅུ་རེ་ཤན་པོ་ཌྲོབ་སྐྱོད་ད་ནོག་ལེ། དེ་བའི་ཕི་ཡ་ང་ཏང་ཨོག་སི་ཇན་སལ་དགོས་ཏེ་ནོག་ལེ། སོགས་པེ་ཤེན་ཀུན་ན་ཌི་མཱནཌ་པོ་མང་སྐྱོད་དེ་ནོག་ལེ། ད་ང་ཏང་ཁལ་བུ་བ་བཞུགས་ཤེས་སི་འོ་དེ་ཏ་རི་ཀ་ཀུན་མཛད་ན་པྲོ་ནིང་ཊེག་ནིག་ཀུན་ཀ་ཀུན་ང་ཏང་ཌེ་མོན་སི་ཊྲེ་ཤན་ཅང་མཛད་དེ་ཡོད། དེ་འོ་མཛད་ན་དེ་ནས་ང་ཏང་བེ་སི་ཡང་ལངས་སི་ཊི་ཤུ་ཀུན་ཁེ་ཏོག་ག་སྐྱོད་པ་སང་དེ་ནས་སྲང་གཞི་ཀུན་ཡོག་ག་བབས་པ་སང་དེ་ནས་ང་ཏང་མང་ཆེ་ལངས་སི་པཱརཊ་མང་ཆེ་བ་སེ་ཅུ་རེ་ཤན་པོ་ལ་མོ་ན་པོ་ཐོབ་འདུག་ཞུ་ནོག་ལེ། ཝི་དའུཊ་མ་ཤིནས་ཀུན་ནི་སཔོར་ཊ་མེད་དེ་ལེ། ང་ཏང་ཡུག་ཀ་ཟུག་ཡིན་ཉེ་ཞ་ཁང་པ་བཞུགས་ཏེ་ཨོག་སི་ཇན་མ་ཤིན་མེད་ཡིན་ནའང་དེ་ནས་ང་ཏང་ཡུག་ཀ་ཟུག་གི་ང་ཏང་ཁང་པ་ཐབས་ཤིག་ཕིང་ཡིན་ཞུ་ན་དེ་ང་ཏང་པྲོ་ནིང་ཊེག་ནིག་ཟེར་མཁན་རིགས་ལབ་ཅེས་ཡིན་ནོག་ལེ། ཚང་མའི་སང་ལ་པྲོ་ནིང་ཊེག་ནིག་ཡིན་ན་ཁལ་བུ་བ་བཞུགས་ཤེས་ཡིན་ནོག་ལེ། ཀ་བའི་ནང་ང་ང་ཏང་པེ་ཤེན་པྲེག་ནེནཊ་ཡོང་དགོས་ས་མ་ནོག། དེ་ནས་པེ་ཤེན་ཏེ་བི་པི་ཧྲན་ཏེ་ལོ་ཡོང་དགོས་ས་མ་ནོག། དེ་ནས་ཡང་ང་ཏང་ཌོག་ཊར་ཀུན་ནས་གལ་ཏེ་སྐལ་ཁོང་ན་སི་ཊྲིཀ་ཨིན་སི་ཊྲག་ཤན་སལ་ཏེ་ན་ཁལ་བུ་བ་མ་བཞུགས་མོལ་ཏེ་ཡོད་ན་དེ་ནས་ང་ཏང་བཞུགས་ཤེས་མ་ནོག་ལེ། དེ་ནས་ཡང་ང་ཏང་སོ་སོ་ཁལ་བུ་བ་བཞུགས་ཤེས་སི་ཨ་དད་ཙོགས་པོ་མང་པོ་ཡོང་བ་མ་ནོག་ལེ། དེ་བ་དཀའ་ངལ་མཐོང་བ་ན་དེ་ནས་ང་ཏང་ཊེག་ནིག་ཁ་ཅིག་ཡོད་ཀྱག། ཀ་བའི་ནང་ང་པི་ལོ་ལྔ་བཏང་སྟེ་ང་ཏང་ཨི་པྲོ་ནིང་ཊེག་ནིག་པོ་དེ་རིང་ལབ་ཅེས་ཡིན་ནོག་ལེ། དེ་ནས་ང་ཏང་ཚང་མ་ལ་ཐུགས་རྒྱུས་ཡིན་ནོག། དང་དེ་ཡང་པལས་ཨོག་སི་མི་ཊར་ཞུ་མཁན་པོ་དེ་ནས་ང་ཏང་ཁང་པའང་བོར་ཉན་ཏེ་ནོག་ལེ། དེ་ནས་ཀ་94་སེ་ཅུ་རེ་ཤན་སང་ཀམ་ཡོད་ན་དེ་ནས་ང་ཏང་ཨི་པྲོ་ནིང་ཊེག་ནིག་ཀུན་མ་ཕན་ཐོགས་ཅན་ཡོད་དེ་ནོག་ལེ། ཚང་མའི་སང་ལ་དེ་ནས་ང་ཏང་ཨི་གོ་མ་གོ་བ་སཔོར་ཊ་པི་ལོ་སྲ་མོ་ཞིག་ན་པོ་སལ་ཅེས། དེ་ནས་དེ་སྟིང་ནས་ པི་ལོ་སྲ་མོ་གཉིས་གྲང་ཡོད་པ་སལ་ཅེས། ཏེ་ནེ་ང་ཏང་གྲོད་པའི་ཇ་ག་བོ་ཕྲི་ཡོང་དགོས་ས་ནོག་ལེ། གྲོད་པའི་ཇ་ག་བོ་ང་ཏང་ཨིན་ཅི་ཏོང་ནན་མི་ནན་ཅེས་ལེ། ཏེ་སྟིང་ནེ་ང་ཏང་ཧིབ་སི་ཡོག་ག་པི་ལོ་གཉིས་སལ་ཅེས། ཏེ་ནེ་ང་ཏང་རྐང་པའི་ཡོག་ག་ཡང་པི་ལོ་གཅིག་སལ་ཅེས་ལེ། གལ་ཏེ་སྐབས་ང་ཏང་ཨི་ཟུག་ཇ་ག་ཀ་པི་ལོ་ཨ་ཝེ་ལེ་བལ་མེད་ན་ཏེ་ནེ་ང་ཏང་ཊ་ཝེལ་ཙོགས་ཡ་བེཌ་ཤིཊ་རོལ་ཅོས་ཏེ་ཡང་སལ་ན་འགྲིག་ཏེ་ནོག་ལེ། ཏེ་ནེ་མི་སོ་སོ་གྲོད་པའི་ཇ་ག་ཀ་ནེ་རོམ་པོ་ཡོད་ན་ཏེ་ནེ་ང་ཏང་ཨི་ཀ་པི་ལོ་ཅིག་དང་ནན་མ་ནན་ན་འགྲིག་ཏེ་ནོག་ལེ། གྲང་ཡོག་ག་ནན་ན་འགྲིག་ཏེ་ནོག། ཧིབ་སི་ཡོག་ག་ནན་ན་འགྲིག་ཏེ་ནོག། པར་གྲོད་པའི་ཇ་ག་བོ་ཕྲི་བོར་ཅེས་ནོག་ལེ། ཅི་ཟེར་ན་ཨིན་ན་བྲི་ཐིང་མ་སལ་ཡ་ཌའི་ཕྲམ་ཞུ་ཁན་ནི་ཡང་སི་ཊྲག་ཅར་རིགས་ཡོད་ཀྱག། ཀ་བོ་ནན་ན་ནང་ཡང་པོ་ཏེ་ནེ་པེ་ཤེནཊ་ལ་དབུགས་ལེན་ཅེས་ལ་མ་དཀའ་ངལ་ཐོབ་ནོག་ལེ། ཏེ་ནེ་པེ་ཤེནཊ་ལ་ཨི་ཀ་ཨོག་སི་ཇན་མཱསཀ་གང་ཡོད་དོ་ཡ་ཅི་ཡང་ཨ་ཟུག་ཧོས་པི་ཊལ་སེ་ཊ་ཨཔ་ཅིག་ན་ཡང་པེ་ཤེནཊ་ལ་མང་པོ་ཨི་ཀ་ཅི་ཏོང་ལྟ་ནོག། ཏེ་ཚང་མའི་ནང་ཨི་ལེ་ཅང་པྲོབ་ལེམ་ཅིག་ཤོད་ད་མ་ནོག་ལེ། ཀ་ཅི་ཟེར་ན་པེ་ཤེནཊ་ཏེ་མགོ་བོ་ང་ཏང་ཕུལ་སཔོར་ཊ་ཟུག་ན་བོར་ཏེ་ནོག་ལེ། ཏེ་པེ་ཤེནཊ་ལ་པི་ལོ་རི་ལེགས་ཆ་མེད་ན་ཞུང་ཞུང་ང་ཏེ་ནེ་ཁོང་གི་ཕྱག་ནང་མཉམ་པོ་ང་ཏང་ཐོད་པའི་ཡོག་ག་བོར་ཏེ་ཨི་པོ་ཟི་ཤན་བོ་བོར་ན་འགྲིག་ཏེ་ནོག་ལེ། ཏེ་ནེ་པེ་ཤེནཊ་མང་པོ་ཁ་ལུ་བ་བཞུགས་ཤེས་པོ་མ་ཧྲན་ཏེ་དཀའ་ངལ་ཐོང་འདུག་ལེ། ཏེ་ནེ་ང་ཏང་ཏེ་བོའི་ཕི་ཡ་བར་ཡང་ཕུད་དེ་མི་ནཊ་30ནེ་གན་ཊ་2ཚག་པ་ཀུ་ལེ་ཀུ་ལེ་ཡ་པྲོ་ནེ་ན་བཞུགས་ཤེས་ཡ་ཁ་ལུ་བ་བཞུགས་ཤེས་སི་ཨ་དད་སལ་ཅེས་ཟེར་ནོག། ཏེ་ནེ་ཊོ་ཊལ་24ཨ་ཝར་སི་ནང་ང་16ཨ་ཝར་ང་ཏང་ཨི་གལ་ཏེ་སྐད་ཁ་ལུ་བ་བཞུགས་ཉན་ན། ཏེ་ནེ་ང་ཏང་ཨོག་སི་ཇན་སེ་ཅུ་རེ་ཤན་བོ་མ་རྒྱལ་ལ་ཞིག་ང་ཏང་བོར་ཐུབ་པ་ནོག་ལེ། ཏེ་པེ་ཤེནཊ་མང་པོ་གལ་ཏེ་སྐད་ཁ་ལུ་བ་ཀོན་ཊི་ནིའུ་སི་ལི་བོར་ཅེས་ལ་པྲོབ་ལེམ་ཤོད་ད་ན་ཞུང་ཞུང་བ་བར་ཡང་ཕུད་དེ་གན་ཊ་རེ་རེ་ཁོང་རང་དོན་ཏང་དོན་ཅེས་ཡ་བཱཐ་རུམ་མ་སྐྱོད་ཅེས་ཡ་ཁོང་རང་ཐད་ཀ་ནེ་པོ་ཟི་ཤན་ནེ་ན་བཞུགས་ན་འགྲིག་ཏེ་ནོག་ལེ། ཏེ་ནེ་ཁ་ལུ་བ་ཏེ་ལ་མ་ནེ་བཞུགས་ཉན་ན་མེད་ན་ང་ཏང་ཡང་པོ་ཟི་ཤན་ཅིག་ཡོད་ཀྱག་ལེ། པྲོ་ནིང་ཡང་པོ་ཟི་ཤན་ཅིག་ཨིན་ནོག། སའིཌ་ལའིང་ཨིན་ན་བཞུགས་ཤེས་ལེ། ཀ་ན་པེ་ཤེནཊ་བོ་ཇོང་སེ་ཀ་བཞུགས་ཤེས། ཏེ་ན་པེ་ཤེནཊ་ཏེ་མགོའི་ཡོག་ག་པི་ལོ་གཉིས། ཏེ་ནེ་ཁོང་པིག་མའི་ཡོག་ག་པི་ལོ་གཅིག་ཡ་གཉིས། ཏེ་ཁོང་ནི་ཕྱག་གི་ཡོག་ག་པི་ལོ་གཅིག་སལ་ཏེ་པེ་ཤེནཊ་ཕུ་ལི་རི་ལེགས་པོ་ཟི་ཤན་ནེ་ན་ང་ཏང་ཨི་སའིཌ་ལའིང་པྲོ་ནིང་ཊེག་ནིག་པོའང་མཛད་ཅེས་ཨིན་ནོག། ཏེ་ནེ་ང་ཏང་གསུམ་པ་ཊེག་ནིག་པོ་པྲོབ་ཨཔ་པོ་ཟི་ཤན་ཞུ་བ་ནོག་ལེ། ཏེ་ནེ་ང་ཏང་ཨི་བོ་ཀ་ཟུག་ཅོ་ཨིན་ཟེར་ན་བེཌ་ཏེ་ཐ་མ་རྩིག་པའི་ཐ་མ་ང་ཏང་པི་ལོ་གསུམ་ནེ་བཞི་སལ་ཏེ་པེ་ཤེནཊ་ཏེ་ཨ་པར་བོ་ཌི་བོ་ཕུ་ལི་རི་ལེགས་ཉེས་ཏེ་བཞུགས་ཤེས་ལེ། ཏེ་ནེ་ང་ཏང་ཡང་པིག་མའི་ཡོག་གའང་ཉ་ཞིག་སལ་ཅེས་ཀ་བོའི་ཀ་ནེ་པེ་ཤེནཊ་ཕུ་ལི་ཨིན་ན་རི་ལེགས་བཞུགས་སེ། ཏེ་ནེ་ང་ཏང་ཨི་པོ་ཟི་ཤན་པོའི་ནང་པེ་ཤེནཊ་ཏེ་སེ་ཅུ་རེ་ཤན་གལ་ཏེ་སྐད་95ཡོང་ང་ན་ཏེ་ནེ་ང་ཏང་པེ་ཤེནཊ་ལ་ཡང་པེན་ཟུར་མོ་ཅི་ཏོང་ཅང་ཌིས་ཀམ་ཕོརཊ་མེད་རག་ཞུ་ན་ཏེ་ནེ་ང་ཏང་བྲི་ཐིང་ཨེག་སར་སའིཛ་རེ་ཡང་མཛད་ན་འགྲིག་ཏེ་ནོག་ལེ། ཀ་བོ་ང་ཏང་ཀ་ཟུག་གི་ཟུག་ཅོ་ཨིན་ཟེར་ན་སྣ་ཁུང་ནེ་དབུགས་ཉུང་ངུན་ཞིག་འཐེན་ན་མཛད་ཅེས། འཐེན་ཏེ་ཧོལ་བོར་ར་མཛད་ཅེས། ཏེ་སྟིང་ནེ་ཁ་ནེ་ཀུ་ལེ་ཀུ་ལེ་ཕིང་ང་མཛད་ཅེས་ལེ། ཨི་བྲི་ཐིང་ཨེག་སར་སའིཛ་པོ་ལན་གསུམ་ནེ་ལྔ་ཚག་པའང་ཅོ་ཉན་ཏེ་ནོག་ལེ། ཡང་པེ་ཤེནཊ་སོ་སོ་གསུམ་བོའང་དཀགས་པོ་ཆ་ན་རེ་རེ་གཉིས་གཉིས་སང་ཅོ་ན་འགྲིག་ཏེ་ནོག་ལེ། ཉི་མའི་ནང་ང་ཐེངས་གཉིས་ཡ་གསུམ་ང་ཏང་པེ་ཤེནཊ་ལ་ཊྲའི་ཅོ་ན་འགྲིག་ཏེ་ནོག་ལེ། ཏེ་ནེ་ཨི་བོའི་ཀ་ང་ཏང་ཁོང་ཅོ་ཁན་ནང་བཞིན་ཌའི་ཕྲམ་མི་ཀ་ཕྱག་སལ་ཏེ་ཏེ་ནེ་ང་ཏང་ཨི་ཌིཔ་བྲི་ཐིང་ཨེག་སར་སའིཛ་པོ་མཛད་ཅེས་ཨིན་ནོག་ལེ། ཡང་ལན་ཅིག་སྟན་ན་སྣ་ཁུང་ནེ་དབུགས་འཐེན་ཅེས། འཐེན་ཏེ་དགག་སྟེ་བོར་ཅེས། ཏེ་ནེ་ཀུ་ལེ་ཁ་ནེ་ཕིང་ཅེས་ལེ། ས་པྲོ་ནིང་ཊེག་ནིག་ཏེ་ཐབས་ལམ་གུན་བརྒྱུད་དེ་ད་ས་འགྲེམས་སྟོན་ནང་མཛད་དེ་ཧ་ལ་ལེ། སུ་པ་སང་མི་མང་སྐོར་ལ་ངེ་ར་ཀ་ཟུག་ཞིག་མོ་ནེ་ཨི་ཙོགས་ཟུར་མོ་གུན་ནེ་ཀ་ནེ་མང་ཆེ་ག་ཏེ་ང་ཏང་འཇིགས་སྣང་ཞིག་འཇིགས་སྣང་ནེ་མང་ཆེ་རྣམ་རྟོག་པའི་ཟུར་མོ་མ་རིག་ཁྱེད་ཅུག་སྟངས་ཧ་ལ་ཀ་ཟུག་ངེ་ར་ད་ཨི་ཐབས་ལམ་གུན་བརྒྱུད་དེ་མི་ཞིག་ན་ག་ཏེ་ཨོག་སི་ཇན་སྲོག་རླུང་ག་ཏེ་ཉུང་ངུན་ཆ་ནང་ད་སི་པྲོ་ནིང་ཊེག་ནིག་གུན་བཀོལ་ཏེ་ཏེ་ནེ་རང་ཏེ་ནེ་ལུས་པོ་མ་སྐྱེད་ཉན་ཅེས་ས་ལ་སྲོག་རླུང་མ་སྐྱེད་ཉན་ཅེས་ཐབས་ལམ་མ་བདེ་མོ་ཞིག་མོལ་ལ་མཛད། ཡང་ཊེག་ནིག་ཅི་ཡོད་ཀྱག་ལེ། ཏེ་མན་པ་ཡང་ཐབས་ལམ་ཅི་ཡོད་ཀྱག། ཡང་ཨེག་སར་སའིཛ་ཊེག་ནིག་རིག་ཡོད་ཀྱག་ལེ། ཀ་བོ་ང་ཏང་མའིལཌ་ ཡ་ཟུར་མོ་ཡང་མོ་ཡ་མོ་ཌ་རེཊ་ཟུར་མོ་འགྲིག་ཙམ་ཅིག་ཡོད་མཁན་ཡ་ཀ་གུན་སས་པེག་ཊེཌ་ཀེ་སེས་ཡོད། ཏེ་ཁོང་གུན་ནེ་མཛད་ནང་བེག་ཏེ་ནོག་ལེ། ཏེ་ནེ་ཡང་ང་ཏང་སྔན་ལ་ཀོ་བིཌ་སྐྱོད་དེ་ཐིག་སྐྱོད་དེ་ཁང་པ་བཞུགས་ཏེ་ཡོད་མཁན་གུན་ནེ་ཡང་ཀམ་པླེན་མང་པོ་ཞིག་ཡོང་འདུག་ལེ། ཀི་ང་ངལ་ཅེས་ཡོང་ང་རག་ཡ་དབུགས་ཐུང་ཡོང་ང་རག་ཏེ་ཙོགས་པེ་ཤེནཊ་མང་པོ་ཡོད་ན་ཏེ་ནེ་ཨི་བི་རི་དིང་ཨེག་སར་སའིས་ཞུ་མཁན་ནི་པྲོ་གྲམ་ཅིག་ཡོད་ཀྱག། ཏེ་བོ་ང་ཏང་ཨི་ཀ་ཌེ་མོན་སི་ཊྲེ་ཤན་མཛད་དེ་ཡོད་ལེ། ཏེ་ནེ་ཏེ་བོ་ཅོ་མཛད་ཅེས་ཨིན་ནོག་ལེ། ཚང་མའི་སང་སྔན་ལ་ང་ཏང་པེར་སི་ལིབ་བི་རི་དིང་ཞུ་བ་ནོག་ལེ། ཀ་བོའི་ནང་ང་སྣ་ཁུང་ནེ་ང་ཏང་དབུགས་ཙམ་ཞིག་ཀུ་ལེ་ནེན་ཉན་ན་ནེན་ཅེས། ཏེ་ནེ་ཁ་ནེ་ཁ་ཧྲ་མོ་ཅོས་ཏེ་ང་ཏང་ཅ་ཕུ་ད་ཙོགས་ལ་ཀུ་ལེ་ཕུ་ད་མཛད་ཅེས་དུས་རིང་མོ་ཞིག་ཙམ་ཞིག་ཉན་མཁན་ཅིག་ལེ། ཏེ་ནེ་ཕརསྟ་ཊེག་ནིག་ཨིན་ནོག་ལེ། པེར་སི་ལིབ་བི་རི་དིང་ཞུ་བ་ནོག། ཏེ་ནེ་སེ་ཀེནཌ་ཊེག་ནིག་པོ་ང་ཏང་ཌའི་ཕྲ་མེ་ཊིག་བི་རི་དིང་ཨེག་སར་སའིས་ཞུ་བ་ནོག་ལེ། ཀ་བོའི་ནང་ང་ཏང་ཕྱག་ཅིག་པོ་བྲང་ངི་ཀ་སལ་ཅེས། ཕྱག་ཅིག་པོ་ཌའི་ཕྲམ། ཌའི་ཕྲམ་ང་ཏང་ནེན་ཨིན་སི་པི་རེ་ཊི་རི་མ་ཏ་ལབ་དབུགས་ནེན་ཅེས་ཅན་ནི་མ་སལ་ཅིག་ཨིན་ནོག། ཀ་བོ་ང་ཏང་གྲོད་པའི་སང་ལྟ་བ་ཡོད་ཀྱག། ཏེ་ཀ་ཕྱག་བོར་ཏེ་དབུགས་རིང་མོ་ནེན་ན་མཛད་ཅེས། ནེན་ཟ་ནེ་གྲོད་པ་ཕི་ལོག་བིང་གོས་ས་ནོག་ལེ། ཏེ་སྟིང་ནེ་ང་ཏང་ཁ་ནེ་དབུགས་རིང་མོ་ཕིང་ང་མཛད་ཅེས། ཀ་བོའི་ནང་གྲོད་པ་ནང་ཁོ་ཆ་ནོག་ལེ། ཨི་ང་ཏང་ཌའི་ཕྲ་མེ་ཊིག་བི་རི་དིང་ཨེག་སར་སའིས་ཞུ་བ་ནོག། ཏེ་ནེ་ཏེ་སྟིང་ནེ་ང་ཏང་བ་ལུན་ནང་སི་ཊྲོ་ཨེག་སར་སའིས་ཞུ་བ་ནོག། ཀ་བོའི་ནང་ང་ང་ཏང་ཨིན་མི་རྒད་པོ་གུན་ན་མཛད་ན་མ་ཨིན་ན་རྒྱལ་ལ་ཨ་ཟུག་རི་ཛལ་ཊ་ཡོང་བ་ནོག་ལེ། ཀ་བོའི་ནང་ང་ཏང་བ་ལུན་ཅིག་ཁྱོངས་ཏེ་ཏེ་ནང་ཕུ་སལ་ཅེས་ལེ། ཙམ་ཉན་མཁན་ཅིག། ཏེ་སྟིང་ནེ་ང་ཏང་དབུགས་ནེན་ཅེས་ལེ་སྣ་ཁུང་ནེ། ཁ་ནེ་བ་ལུན་ནི་ནང་ང་ཕུ་སལ་ཅེས། ཏེ་སྟིང་ནེ་སྣ་ཁུང་ནེ་དབུགས་རིང་མོ་ཞིག་ནེན་ཅེས་ལེ། ཡུ་བ་ལུན་ཨེག་སར་སའིས། ཏེ་ནེ་ང་ཏང་ནེགསྟ་པོ་སི་ཊྲོ་ཨེག་སར་སའིས་ཞུ་བ་ནོག་ལེ། གླ་ཞིག་ནང་ཆུ་སྐངས་ཏེ་ཏེ་ནེ་ང་ཏང་སི་ཊྲོ་ཡ་པའིབ་ཙོགས་ཤིག་གི་ནང་བ་ལུན་ནི་ནང་ཕུ་སལ་ཏེ་ཆུ་ནང་བ་བལ་ཡོང་ཅུག་ཅེས། ཏེ་སྟིང་ནེ་ང་ཏང་སྣ་ཁུང་ནེ་དབུགས་རིང་མོ་ཞིག་ནེན་ཅེས་ལེ། ཏེ་སྟིང་ནེ་ང་ཏང་བྲེཐ་ཧོལ་ཊེག་ནིག་ཟེར་ན་ཡང་ཊེག་ནིག་ཅིག་ཡོད་ཀྱག་ལེ། ཀ་བོའི་ནང་སྣ་ཁུང་ནེ་3་སེ་ཀེནཌས་ང་ཏང་དབུགས་འཐེན་ཅེས་ལེ། ཏེ་ནེ་4་སེ་ཀེནཌ་ང་ཏང་ཧོལ་ཅོ་ཅེས་ལེ། ཏེ་ནེ་5་སེ་ཀེནཌ་ང་ཏང་དབུགས་ཕིང་ཅེས་ལེ་ཁ་ནེ། ཨི་བོ་བྲེཐ་ཧོལ་ཊེག་ནིག་ཞུ་ནོག་ལེ། ཏེ་ནེ་ཨི་བོ་ནང་ང་ཏང་དང་དེ་རིང་ཨེང་ཛའི་ཊི་ཡང་མང་པོ་ཡོད་ཀྱག། ཀོ་བིཌ་ཨི་བཞག་སྟེ་ཡ་ཅི་བཞག་སྟེ་ང་ཏང་ལོག་ཌའུན་ཨི་བཞག་སྟེ་ཏེ་ཚང་མའི་ནང་ཨི་བོའི་ནང་རི་ལིཕ་ཐོབ་བ་ནོག་ལེ། ཏེ་སྟིང་ནེ་མཇུག་མ་བོའི་ཀ་ང་ཏང་ཨིན་སེན་ཊིབ་སི་པའི་རོ་མི་ཊར་ཞུ་བ་ནོག། ཀ་བོའི་ནང་ང་ཏང་བོལ་གསུམ་ཡོད་ཀྱག་ལེ། ཏེ་ནེ་ཨི་བོ་ང་ཏང་ཅི་ཕི་ཐོན་ན་ནོག་ཟེར་ན་ཨི་བོ་ང་ཏང་ལང་ཀེ་པ་སི་ཊི་ཡ་བི་རི་དིང་མ་སལས་གུན་ནེ་ནང་སི་ཊྲེང་ཐ་ནིང་ཡ་ཤེད་ཇུག་ཤེས་སི་ཕི་ཡ་ང་ཏང་ཡུས་མཛད་ད་ནོག། ཏེ་ནེ་ཨི་བོའི་ནང་ཕན་ཐོགས་ཤིག་ཅིག་ཅི་ཡོད་ཀྱག་ཞུ་ན་ང་ཏང་ཨི་ནང་ཀ་ལར་གསུམ་ཅན་ནི་བོལ་ཡོད་ཀྱག་ལེ། ཏེ་ནེ་ཨི་བོའི་ཀ་ནེ་ཅིག་ཏ་ང་ཏང་པེ་ཤེནཊ་ལ་བི་ཞུ་ཨལ་ཕིཌ་བེག་ང་ཏང་པེ་ཤེནཊ་ལ་གཟིགས་ས་ནོག་ལེ་ཀི་བོལ་ཙམ་གྱེན་ལ་ཆ་རུག་ང་ཏང་དབུགས་སེ་ཟུག་ཅོ་ནང་ཉམ་པོ། ཏེ་ནེ་ཡ་དག་ས་བི་རི་དིང་ཨེག་སར་སའིས་གུན་ཧ་མ་གོ་བ་ཡོད་ན། ཏེ་ནེ་ང་ཏང་ཏེ་ན་ཨི་ན་དབུགས་ནེན་ན་ནང་ཉམ་པོ་བོལ་གྱེན་ལ་སོང་པ་སང་ང་ཏང་ཨི་ན་ཕིཌ་བེག་བདེ་མོ་ཞིག་ཐོབ་བ་ནོག་ལེ། ཏེ་ཨི་བོ་ང་ཏང་པེ་ཤེནཊ་ཨེ་ཀིའུཊ་ཡ་ཀ་བོ་ན་དབུགས་ཐུང་བའི་ཧྲན་ཏེ་པྲོབ་ལེམ་ཡོད། ཀ་བོ་ན་སེ་ཅུ་རེ་ཤན་94་མེད། ཏེ་གུན་ནི་ནང་མང་པོ་ཞིག་མཛད་ཅེས་མ་ནོག་ལེ། ཏེ་ནེ་ཡུ་ཀ་ཟུག་ཅོ་ནོག་ཞུ་ན་ཏེ་ནེ་ཁོའི་མའུཐ་པིས་པོ་ཁེ་ན་སལ་ཏེ་ནང་ང་ཏང་སྣ་ཁུང་ག་ཧུབ་འཐེན་ཅེས། ཏེ་ཙ་པིག་ཞིག་བོར་ཅེས་ཉན་ན། ཏེ་ནེ་ཡང་ཁ་ཕི་ལོག་ག་ཨེག་ཟེལ་ཅོ་ཅེས། ཨེག་ཟེལ་མ་ལབ་ཁ་ནེ་ཕུད་བཏང་ཅེས་ལེ། ཏེ་ནེ་ཡུ་ལན་གསུམ་ཡ་ལྔ་ཀ་ཟུག་ཞིག་པེ་ཤེནཊ་ཊུ་པེ་ཤེནཊ་ཌི་པེནཌ་ཆ་ནོག་ལེ། སོ་སོ་མང་རིང་ཉན་ན་ནོག། སོ་སོ་ཉུང་རིང་ཉན་ན་ནོག། ང་ཏང་ཨིན་མི་ལྟ་ཅེས་ཀི་བོལ་མང་པོ་ང་གྱེན་ལ་ཆ་མི་རུག་ཟེར་ཏེ་ང་ཏང་སི་ཊྲེས་མི་ཡོང་ཅེས། བཊ་ཨི་བོ་ང་ཏང་སིརཕ་བི་ཞུ་ཨལ་ཕིཌ་བེག་ཅིག་ཕི་ཡ་ནོག། སྣ་ཁུང་ཧུབ་འཐེན་ན་ནང་ཉམ་པོ་བོལ་གྱེན་ལ་ཆ་ནང་པོ་ང་ཏང་བི་ཞུ་ཨལ་ཕིཌ་བེག་ཅིག་ཡོང་ནོག། ཏེ་བོ་ཕི་ཡ་ནོག་ལེ། ལ་དྭགས་ཀྱི་ཁམས་བདེ་སྒྲིག་རིམ་ཨིན་ན་དག་ས་ཀ་ཟུག་གི་ཁོང་ལ་མོལ་ཁན་ནང་ཉམ་པོ་འགྲེམས་སྟོན་ནང་ངེ་ཞ་གཟིགས་ར་ཕུལ་ཏེ་ནོག་ལེ། ཏེ་གུན་ང་ཏང་ཉམས་ལེན་མཛད་ཅེས་ལེ། ཉམས་ལེན་མཛད་ཅེས་འཇིགས་སྣང་སེམས་ནང་མི་བོར་ཅེས། རྣམ་རྟོག་སེམས་ནང་མི་བོར་ཅེས། ཉམས་ལེན་མཛད་དེ་ཏེ་གུན་ཙམ་ཞིག་ལག་ལེན་ནང་ཁྱོང་ཐུབ་ན་བདེན་པ་ཡིད་ནད་ངན་པོ་ནེ་ཐར་ཅེས་མ་འཇིགས་སྣང་ཞིག་མ་ནོག། མ་ལ་མོ་ཞིག་མ་ནོག། གལ་ཏེ་སྣང་མེད་མཛད་ན་དཀགས་པོ་ཡིན་ནོག། ཏེ་ཕི་ཡ་སྣང་མེད་མ་མཛད་ད་སེམས་པ་ཕལ་མཛད་དེ་དག་ས་དབུགས་སེ་དབུགས་རྩལ་སྦྱང་ཅེས་སི་ཐབས་མང་པོ་ཞིག་སལ་ལ་མཛད། ཏེ་ནེ་ཌོག་ཊར་སྐུ་མདུན་ཡང་རྒྱང་མཐོང་ཁང་ལ་ཅིག་སྐྱོད་ཅེས་པ་ཡིན་ན་ཐུགས་རྗེ་ཆེ་ཞུ་ལེ།